भाई भौणी को देखंतु देखंतु मो छवाळी पया रे धरबे आई फोन करू फुवा फुवा मो गोडा एंदी राखी छी राखी छी ए हाथा पाटे रे पोसा हला एईटा के लीटर खाइला सु एईटा के एईटा के लीटर खाइला के एडा रोजी पियो गोजी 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 आबे ଝିଅ ନଥିଲା ଆରବ ଦେଇଛୁ ନା ମତେ ଏଲି ଲେଖିଥିଲା ମୁଁ ସେଇଠି ଜାଣି ଆରବ ଆରବ ବେଟା କାଇଁ ଆରବ ଅବନି ଆରବ ଚାଲ ଚୁଟିରେ ହାତ ମାରିଦେଉଛି ତୁ କାଲି କାଲି ସାମ୍ପୁ କରିବୁ ତୋ ଚୁଟି ବି ଏମିତି ଫର ଫର ହବ ହେଲା ସାଧା ଦିଦି ଭଳିଆ ସବୁ ଉପୁଡ଼ି ଯାଉଛି ଆ ଝିଅର ବି ଜମା ସାମ୍ପୁ କରିନଥିଲି ସେଠି ସବୁ ମାନେ ଭଡ଼ାରେ ଭଡ଼ାଟିଆ ସେ ଖାଲି ଘର ଘରଟାକୁ ଅନଉଛି ଘର ଘର ଅନଉଛି ଘର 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 ଏଠି ଆମେ ଟିକେ ଗାଁକୁ ଯାଉଛୁ ଗାଁରେ ମୋର ଟିକେ କାମ ଥିଲା ବୈଷ୍ଣବୀର ମୋର ଗାଡ଼ି ପାଇଁ ଅପେକ୍ଷା କରିଛୁ ଗାଡ଼ି ଆସିଲେ ଯିବୁ ପିଲାମାନଙ୍କ ଫିଷ୍ଟ ଚାଲିଛି ଏ କ'ଣ ଆସୁ ଆସୁ ମାମୁଁ ଘରେ ମାଡ଼ଗୋଳ ଗଲୁଣି
हेलो गेलु कौन छड़ी बंगुली पड़ जी चुली पाखे टिकी बहु कौन कर कौन कर ट्रस देखें कौन ये गईठा कला कला कौन देख जल्दी।